I feel oh shit. Oh no. Blind baby. Oh just not blind. Oh no. Oh my god. Oh my god. Oh no. Oh shit. I'm so bad. Blind motor girl. ये बाप रे ये बढ़िया लगिला ଟିକେ ଘଣ୍ଟା ଘଣ୍ଟା ଟିକେ ଲାଗିଲା ଆଉ ये ତଳ ମସୁଦାରୀ ଉତ୍ତର ନେବି या ହଁ ये ଚଳିବ ମୁଁ ତ ଜଣ ଦଉଛି ହେଲା ଶଳା ଆଉ ଲେଟ୍ କରିବାନି আমি তোমাকে বিয়ে করবো তুমি এরকম করলে আমি তোমাকে গালাগালি দেবো তোমার শ্বশুর কিরকম আছে আমার শ্বশুর গোবর আছে ও মাই গড ও মাই গড ওলা আমরা টিকা লাগি যাবি মু তো করে চিজ तो मम्मी वे मम्मी मम्मी तो साड़ी पिंधुतला सेटा नो बे काउ दीदी जानि छु ह एटा दीदी जाबे केते गला दिसछि आ इंग्लिश पाठ पढि जा ह ओडिया बुझिबोनी बे ओडिया बुझिबोनी इंग्लिश बुझिबो जानि छु इंग्लिश रे कहिबे हां तू कह एक्सक्यूज मी हेलो हेलो Oh my God! Hello. Excuse me. ତମ ପୁଅ କଣ କହୁଛି? ସିଏ କହୁଛି ଟମାଟୋ ଟମାଟୋ ଯେମିତି ହେଲେ ବି ବୁଢ଼ାକୁ ଚଢ଼େଇକି ମାର ଯେମିତି ହେଲେ ବି ଚଢ଼େଇକି ମାର ସେ ବୁଢ଼ାକୁ कौन बे बुजुर्ग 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 जा बड़ा जा मुंह बाहर जा बापा एठी हां तुम पर ना कौन ए तो ना कह दे भाई ମୋ ନାଁ ହେଉଛି ବିଲୁଆ କାଉ ए बिलुआ काऊ नो बे ए तो काट दे बे बिलुआ साहू ବିଲୁଆ କାଉ होड़ा आगे देखिले आगे देखिले ता देखिले हां बिलुआ साहू ବିଲୁଆ କାଉ बिलुआ सा ସା ବାପା हां ବାପା ଏ ବୁଢ଼ୀକୁ ମୁଁ ବାହାହେବି छोड़ा मु केते खर्च को सेटिंग कर तू जानिछु ते बाबार आगो सरू ता आगो तोर देखबे जानिछु ମୁଁ ବାହାହେବି रे मूर्ख ଏ ପାଷାଣ୍ଡୀ मु तो मार देबी रे ମୁଁ ତତେ ମାରିଦେବି ରେ रे रावण ଆବେ ମହିଷାସୁର ଆମେ ଏ ଦୁର୍ଯୋଧନ ଆବେ ଅସୁର ଏ ବିମୋଷଣ ଆବେ ସର୍ବନାକା ମୁଁ ତ ମାର ଦେବି ରେ ମମି मत पापा माइला कौन भाई माइना मत नहीं माइला कोठी माइना
ଅଛି ବାପା ଦେବ ଚକଲେଟ ବୋଉ ସହିତ ଯିବି କାହିଁ ଯିବେ ମତେ ବୋଉ ଗୀତ ଗାଇକି ଶୁଆଇଦେବା ଶୁଣ ଏତେ ଦିନ ତୁ କୁକୁଡ଼ା କୁକୁଡ଼ା ଶୋଇଥିଲୁ ଶୁଣା ତୁ ପାଞ୍ଚ ଟାଇମ୍ ବୋଉକୁ ନେଇ ବସୁଛୁ ଯିବୁ ଏ ବାପାରେ ମୁଁ ତାକୁ ବାହାରି ଯା ବୋଉ ନ ଡାକିଲେ ମୁଁ ତାକୁ ବାହା ହେବି ବୋଉ ନ ଡାକିଲେ ତୁ ମୁଁ ତତେ ମାରିଦେବି ରେ ମୁଁ ବି ମାରିଦେବି ରେ ଏ ରାବଣ ଆବେ ମୁଁ ଶଶୁର ଏ ଶତ୍ରୁଘ୍ନ ଏ ଶତ୍ରୁଘ୍ନ ସୁନ୍ଦରୀ ଆସ ସୁନ୍ଦରୀ ଜାଣି ସୁନ୍ଦରୀ କାହିଁ ଯିବେ ଏବିକାର ସହିତ ଗଲେ ଦିନେ ଦିନ ବିକ ମାଗିବ ଏବିକାର ସହିତ ଆସିଲେ ଦିନେ ଦିନେ କୁକୁଡ଼ା ମାଂସ ଖାଇବ ଆଳୁଟା ହଁ ଆଳୁଟା ହେ ସୁନ୍ଦରୀ ଆସ ସୁନ୍ଦରୀ ମୋ ହସ୍ତରେ ନେଇକା ଇ ଆଳୁଟା ତ କାଲି ମାରି ଶେଷ କରିଦୁ ଖଣ୍ଡ ଖଣ୍ଡ ମୁଁ ବି ଖଣ୍ଡ ଖଣ୍ଡ କରିଦେବେ ରେଡି ହେଇଯାবে রেডি যাবে ଏ ପାଷାଣ আবে শত্রুঘ্ন ଯୁଦ୍ଧ କରିବାକୁ ରେଡି ହେଇଯାবে তুই বি রেডি যাবে ହଁ ରେଡି କରି ମୋ ହସ୍ତରେ ନେଇକା Ha ha ha.